အားလုံးပဲမင်္ဂလာပါရှင်ဒီနေ့မှာတော့ဖြိုးကထဘတ်မင်းချက်တိုင်းမွေးလေးကိုကိုရဲအိမ်မှာရတဲ့ခရှိတဲ့ချက်ပြီးတော့လှူဖြစ်ပါတယ်ရှင်ထဘတ်မင်းချက်တာဟင်းလေးလှူဖို့အတွက်ဖြိုးကချက်9កောင်ကိုဈေးရဝယ်ခဲ့ပါတယ်။ဒါကတော့ဖြိုးဝယ်ခဲ့တဲ့ချက်လေးပဲဖြစ်ပါတယ်ရှင်။ရုံစုံချက်ကိုဒီအမွှေးလေးပါတယ်နဲ့ကျန်တော့လေဒါလေးထုံရင်နဲ့အကောင်လိုက်လေးရေးဆေးပစ်ထားလိုက်ပါတယ်။ဒါကတော့တနက်သလုံးလေးလှူဖြစ်တာပါရှင်။ပြရနဲ့အတုံးကြီးကြီးတွေဆေးပစ်တလို့လေးတုံထားပစ်လိုက်ပါတယ်။ဟင်းအုံးကြီးကြီးတခါမှမချက်ဘူးတော့လေဒီတစ်ခေါက်ချက်ရမှာဆိုတော့စိတ်ကခုန်ရှားပြီးတော့အရေးပြောနေပါတယ်ဖြိုးရတော့စပြည့်တလို့လေးပဲတုံထားပေးလိုက်ပါတယ်ချက်ကိုတုံးပြီးရမယ်နောက်ထပ်ရေသုံးလေးရေလောက်စစ်ထုတ်ထားပေးလိုက်ပါတယ်ရှင်ချက်သားကိုတေချာလေးရေးစတဲ့နေပြီဆိုတာနဲ့သူ့ထဲကိုရတာမှုတင်နေလာနဲ့ပြထားလိုက်ပါတယ်။ရေအုံဆုံးအသားမှုထည့်ပါတယ်။ပြီးတော့စာအချုံမောင်းနေငယ်စနွှင်းမောင်းပြီးတော့မဆလာတို့ကိုထည့်ထားပေးပါတယ်ရှင်။အရောင်လှားဖို့အတွက်ပဲငက်ပြိုင်နောက်နေနေငယ်ပါထည့်ပြီးတော့အလုံးနဲ့တော်အောင်တက်လင်းနဲ့ပဲတေချာလေးနေထားပေးလိုက်ပါတယ်ရှင်။ဖြိုးအလက်ကိုရင်ပြောင်းအောင်ဆေးပြီးမှတေချာလေးနေထားတာဖြစ်ပါတယ်နော်။တေချာလေးနှက်အောင်နေထားပေးလိုက်ပါတယ်နှက်တော်ပြီဆိုမှတဘောတိတ်ချင်းကိုတုံဘူးထည့်ပေးလိုက်ပါတယ်တဘောတိတ်ချင်းတုံဘူးထည့်ပြီးတော့ပြန်ပြီးတော့တေချာလေးနေထားပေးလိုက်ပါတယ်အားလုံးနှက်တော်အောင်တေချာလေးမှုပြီးတာနဲ့ပေါ်မှာဖင်လေးအုပ်ပြီးတော့ရေခဲတိုင်ထမတညာနှက်ထားပေးလိုက်ပါတယ်ရှင်ဒါကတော့ထဘတ်မင်းနဲ့တဲဖို့အတွက်သုံးထားတဲ့ဆန်လေးပဲဖြစ်ပါတယ်ရှင်။ဒီဆန်ကကျတော့တဲဖို့ဆန်လေးပဲဖြစ်ပါတယ်။ဖြိုးတစ်ထောက်သုံးထားပါတယ်ရှင်။ဖြိုးကထမင်းကိုနှစ်ခေါက်တဲထားပါတယ်။အိုးငယ်တော့လေဖြိုးဆန်ကိုတိတ်ချလေး၄၅၆ရေလောက်ဆေးထုတ်ထားပေးလိုက်ပါမယ်နော်။ဆန်ကိုဆေးပြီးလို့ရှိရင်တော့အိုးထဲကိုထဘတ်ထည့်ပေးလိုက်ပါမယ်။ပြီးရင်တော့ထဘတ်ပြောထားတဲ့ဒီခဏလောက်ဆော့ပေးလိုက်ပါမယ်ရှင်။ထဘတ်လေးပြောထားလို့ဆိုရနဲ့အချက်တော့ပါလိထားတာလေးကိုထည့်ပေးလိုက်ပါတယ်။ပြီးတော့ကရွေးရွယ်နနဖွေးတကြီးပုခောက်တို့ထည့်ပြီးတော့အားလုံးနှက်သွားအောင်တေချာလေးဝေထားပေးလိုက်ပါတယ်ရှင်။စီသက်တဲ့ပုံစံလေးပေါ့နော်။ဖြူမရှိနေတဲ့အိုးရီယာလေးငယ်တော့အရာထမင်းလေးနှစ်ခေါက်တရရတယ်ပြီးတော့ဟင်းလေးနှစ်ခေါက်ချရတာဖြစ်ပါတယ်။အဟေပြနဲ့ရေးဆေးထားတဲ့ဆန်ကိုထည့်ပေးလိုက်ပါမယ်နော်။ဒီလိုရှိရင်အားလုံးနှက်တော့အောင်တေချာလေးမှုထားပြလိုက်ပါမယ်။အားလုံးနှက်တော့ဆိုရနဲ့သူထဲကိုစာတေချာထည့်ပြီးတော့ပြန်ပြီးတော့မှုထားပြလိုက်ပါရရှင်။ဒီခါတော့ကိုယ်လည်းချက်ပြီးတော့ဒီမှာဖြစ်ပါတယ်။ပြီးရနဲ့ရေထည့်ပြီးတော့ဆန်ရမြင့်နှစ်ပြည့်လေးတွေကိုတေချာလေးညှိထားပြလိုက်ပါတယ်။ညပြည်တာနဲ့ပုံမှန်ထမင်းတဲတဲ့အတိုင်းပဲအဖုံနဲ့အုပ်ပြီးတော့တက်ထားပစ်လိုက်ပါရရှင်။ပြည့်ရနဲ့နောက်ထပ်အိုးပူထည့်ကိုထောပတ်ထည့်ပစ်လိုက်ပါရ။ထောပတ်လေးပြောင်းရပြီဆိုတာနဲ့ဖြိုးတို့ထောပတ်ထမင်းမှာထည့်မယ်အသီးလေးတွေပေါ့နော်ဒါဒီမှာဆိုလို့ရှိရင်တော့ဒီ OC ပြီးတော့စပစ်တီ6ရဲ့ပဲစိမ့်လေးနဲ့ဒီမုန်လောက်အနေလေးတို့ပေါ့နော်ဖြိုးတို့ထောပတ်စီလေးနဲ့တေချာလေးလုံထားပစ်လိုက်ပါမယ်ရှင်။နဲ့လည်းမွှေးလာပေါ့နော်။နောက်မှမွေးလေးနဲ့ဆူဆူလေးဖြစ်အောင်ဖြူကအပူလေးပေးထားလိုက်ပါတယ်။ခဏလောက်ပူပေးပေးရနဲ့ပကံထဲကိုခတ်ထည့်ပြီးတော့အဲ့ဒီအိုးထဲကိုပဲဖြူစီထည့်ပေးလိုက်ပါတယ်။ကြက်တားရင်ချက်ဖို့အတွက်ပါ။ပြရနဲ့စနေမုံထည့်ပေးလိုက်ပါတယ်ရှင်။ပြီးတော့သူ့ထဲကိုကရွေးရွယ်တချို့ပုတ်ခေါက်ပြီးတော့နနပွေးတို့ကိုထည့်ပြီးတော့အနယ်လေးမှုလာအောင်ခဏလောက်ကြိုးထားပေးလိုက်ပါတယ်။
นั่นเลยเวลาเยอะมากท่านหาแรงเหี่ยวตีจะตบผิวจะตรงนี้ดูโบแทบไปเลยไปเลยจะมาสรุปเชฟผิวนักเข้าแช่มาเฉยไปเลยใช่ไอ้ด้วยเหี่ยวตีอุตบะไปแทบลาเฉยไปเลยปีเนาะผิวรู้เช่นในใจอะไรปะเนาะสิเลตไปเลยไปเลยใช่นั่นเลยเวลาทีชูโรสิเดทาร์นเฮียอุติยานั่นเลี้ยมุ่ยลาเวสโลชินดอยาตาดูเนี่ยนัททาร์เรจัตตาโบแทบไปเลยปามิโนชูโรดิมาเซนต์ตลอดเลยไปแทท่าสิปาเรตัวบอลน้องจัตตานัททาร์เรจัตตาเลยปีท้องอาลุนัตตาอังติชาเลยลงหาไปเลยปามิเชยิมแทติเบเนปอนอในชานั้นจะใส่เลนลงบิดาเนี่ยพอนี่เอาทาไปเลยไปได้ยิ้มแทบตีไปเนี่ยโอเคขณะเราจะร้านเนี่ยพอนอบยังเพื่อนบีรอเปลี่ยนบีรอหน้าตัวเอาเปลี่ยนไม่พูดทาไปเลยไปได้ใช่โอเคเปลี่ยนเนี่ยไปเช็ดไปทาอะไรไปได้บอกว่าสุดละทีเพราะว่าสูบีดอพี่รู้ว่าจะตาเลยเวลาตาจะจีเลยเดี๋ยวพี่ไลฟ์สโลชินดอเยี่ยวกูรู้ว่าจะเล่าแทบไปเลยป่ะไหมเนาะปีนี้เนาะนู่นวันอาทิตย์พี่รู้จะทำเป็นอะไรไปใช่โอเคบ๊ายบายสุลาบีพี่รู้จะตาเรียอะไรนู่นวิสโลชินเนาะพี่รู้เตรียมมีดอติดชาเลยมุดทำไปเลยป่ะไหมเนาะพี่อ่านเนี่ยอยากไปมีจิตเลยไปเลยตามห้องเนี่ยไงแต่ชาเนี่ยไงซาเนี่ยไงแทบๆไปทาไปใช่ไอยาตากูสิ่งนี้ตัวสัตว์ทาไปบิสโลชินเนาะยี่เรนเนี่ยแค่นาทีที่ชาทาไปเลยไปเลยโอเคพี่รู้ชาทาไปจะตาเห็นอ่ะยี่เรนลงเล็บชินบีอยากตาเลยสิ่งนี้บิสโลชินเนาะไม่รู้ว่าชาลยาไปใช่พี่ว่าวิดีโอชิมาสโลต์เข้าไปแต่จะทาพี่ไปเนาะแกทำไมจะในบาบิคุสโลชินเนาะทำไมแล้วนักเข้าได้บาบิชเนาะพี่รอจะตาให้แล้วนักเข้าสโลจะตาบาบิชแต่ถ้าแล้วทำไมจะตาบิสโลชินเนาะพี่ดูขนาดก็อภูบิทาเลสเป็นชาวโตเป็นเซเลดูโวแทบพี่รออารมณ์หน้าตัวอ่างยอดทาไปเลยไปเลยโอเคพี่รู้แต่ถ้าเราทำไม่เละจะตัวบีจะตาเห็นเรียลแล้วจะตัวบีสโลชินดอพี่รู้ทราบบีดอทำไมพาเลยเทโอทำไมแทบไปเลยปะไม่ใช่พี่อันเน่จะตาเห็นเรียวเลยทีมยูไอรีเน่ทอบีดอเดชาร์ลีแทบไปวายแกดาสรุชินเนาะพี่โอโกโนแทบไปแบบนี้เนาะดีมาสรุชินเนาะอารมณ์สุดๆบ่าวทำไมพาต้องใส่ในชอบพยาบาลใช่แต่ก็รอดแต่ในแต่เราเลี้ยงลูกพี่ตาเลยบ้างแกดาสรุชินเนาะพี่รู้ลูกแม่เนี่ยตัวเนี่ยแบบที่ไปได้กาบออกมาบ่เนาะที่เรามีไม่ลูกพี่ตาเราได้ปฐมอุปสงค์บ่เนาะใส่ตัวเองเราใช้ได้ไปได้ถ้าพี่เอ๋ปัตมาส่งดีที่ไม่เวเดคือเลือกที่จะด้วยสมัยพี่ยาเลือกชี้จบวีดอปทำมาบาร์เลยใช่พี่เนี่ยดูมองได้เลยป่าเลยอามาเลยป่าเลยพี่เอ๋ดรอเลยป่าวาเลยวีดอปมีเลยป่าสิป่าเลยยังจะเสียเข้ามาเลยพี่มีตาหรอกกำลังมาบ่นนะตัวเรื่องเลยไล่ปีกูปีอาบ่นนะพี่เนี่ยดูแต่ก็ตัวในเดนเลยมาบ่นนะ
โอเคนะคะเราจะบอกไปเช่นไอเนียเร็วแกคุ้มสูรุษีเนาะพอเราได้ทำให้อดีตเลยอารมณ์กลับมาบีดูดูเลยวิบากเช่นทีนี้เราเอเยี่ยมเปียวมาเลยทีนี้วิบากเลยเราจะเล่าวิบากเช่นพี่เอวิเลโก้สนิทใจตัวอารมณ์จิตวิญญาณดีมาเลยพี่เอ็นเอาไปตัวเราไปจับเอาหนุ่มเยอะชิมาเลยเช่นแกสู้พี่เอ็นเอาไปตัวเราไปสัญญาเนาะอารมณ์บาย